ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງຝັ່ງລາວຝັ່ງໄທ ແລະ ທັງຕ່າງປະເທດເດີ. ມື້ນີ້ເນາະ ສາວສຸກກະຊວນບ່າວຕ້ອມມາເບິ່ງກົງເຕີໄຟທີ່ຕໍ່ເຂົ້າເຮືອນເຮົາເນາະພີ່ນ້ອງ. ກົງເຕີໄຟນີ້ນະ ປົກກະຕິເນາະ ມັນກະຊິຢູ່ໃນໜ້າເຮືອນຂອງໃຜຂອງລາວເນາະພີ່ນ້ອງ. ແຕ່ວ່າເຮືອນເຮົານະບໍ່ໄດ້ຢູ່ດິນຕິດຖະໜົນ ມັນກໍເລີຍອອກມາຢູ່ນອກເຮືອນ ຫຼັກໄຟໂຕນີ້ນະພີ່ນ້ອງ. ແລະ ເຮືອນເຮົານະຫຍັບເຂົ້າໄປພຸ້ນປະມານບໍ່ເກີນ 200 ແມັດເນາະ ຫຍັບເຂົ້າໄປພຸ້ນເຮືອນເຮົາ. ເວລາທີ່ເຂົາເຈົ້າມາຈົດໄຟ ໄປປະເມີນຄ່າໄຟນະພີ່ນ້ອງ ເຂົາເຈົ້າຊິມາຈົດເອົາຢູ່ກົງເຕີໂຕນີ້ເລີຍເນາະ. ນີ້ ສະບາຍດີ ມື້ນີ້ກໍມາເບິ່ງໄຟອີກພີ່ນ້ອງເນາະ. ບ່າວຕ້ອມກໍບໍ່ມີຄວາມຮູ້ເລື່ອງໄຟແດ່ພີ່ນ້ອງ ຄັນແນວອື່ນກໍໜ້າຊິຮູ້ຢູ່. ໄດ້ຍິນສາວສຸກວ່າຄ່າໄຟແພງ ລ້ານປາຍ ເກືອບ 1,700,000 ກີບ ແມ່ນ ເປັນເງິນໄທຢູ່ທີ່ອີກໜ້ອຍໜຶ່ງຮອດ 2,500 ບາດ. ຖືວ່າຂະໜາດບໍລິສັດເພິ່ນເຮັດນັ້ນນີ້ກໍຄ່າໄຟກໍຍັງບໍ່ປານນີ້ພີ່ນ້ອງເນາະ. ອັນນີ້ເຮົາເປີດແຕ່ພັດລົມຕູ້ເຢັນທຳມະດາ ຄ່າໄຟລ້ານປາຍ. ແມ່ນ ອີກຢ່າງ ແມ່ນເນາະພີ່ນ້ອງເນາະ ຍາມໜາວເຮົາກໍບໍ່ໄດ້ໃຊ້ພັດລົມອີກ. ແມ່ນ ຍາມນີ້ ຫຼາຍຄົນກໍເວົ້າວ່າເປັນນຳບ່າວຕ້ອມເຮັດດອງ ມັນບໍ່ແມ່ນພີ່ນ້ອງເນາະ ເພາະວ່າບ່າວຕ້ອມເຮັດດອງຢູ່ເຮືອນເອື້ອຍໝີ ໄຟເຮືອນເອື້ອຍໝີ. ອັນນີ້ໄຟເຮືອນຫຼັງຢູ່ນານີ້ພີ່ນ້ອງ ເຮົາບໍ່ໄດ້ໃຊ້ຫຍັງ ເຮົາມີແຕ່ກາງຄືນກໍບໍ່ໄດ້ໃຊ້ພີ່ນ້ອງ ໃຊ້ແຕ່ໂຊລາເຊວບາງເທື່ອ. ແຕ່ວ່າ ອັນນີ້ຄືສາວສຸກໄປອ່ານຄອມເມັນມາ ພີ່ນ້ອງ FC ເຂົ້າໃຈວ່າຄ່າໄຟຂຶ້ນຍ້ອນສາວສຸກຈັດງານແຕ່ງເນາະ ພີ່ນ້ອງ FC ບາງເທື່ອເພິ່ນກະແຍກບໍ່ອອກວ່າສາວສຸກເຮັດຢູ່ໃສ ເຮັດດອງ ເຮັດງານແຕ່ງນະເນາະ. ທີ່ຈິງແລ້ວນະ ງານແຕ່ງສາວສຸກບໍ່ໄດ້ເຮັດຢູ່ເຮືອນແມ່ຫວາເນາະພີ່ນ້ອງ ສາວສຸກເຂົ້າໄປເຮັດຢູ່ເຮືອນເອື້ອຍໝີ. ສາວສຸກຄິດວ່າຄ່າໄຟນະຊິຂຶ້ນຢູ່ທີ່ເຮືອນເອື້ອຍໝີ. ເຮືອນເອື້ອຍໝີນະ ແມ່ນ ເດືອນໜຶ່ງນະປະມານ 100 ກວ່າບາດ 200 ບາດເນາະ. ສາວສຸກຄິດວ່າຊ່ວງສາວສຸກເຮັດງານນີ້ ຄ່າໄຟເອື້ອຍໝີຊິຂຶ້ນປະມານ 500-600 ບາດເນາະ ແລະ ສາວສຸກວ່າຊິຮັບຜິດຊອບຈ່າຍໃຫ້ເອື້ອຍໝີຢູ່ເຮືອນເອື້ອຍໝີນະພີ່ນ້ອງ. ເຮັດງານສ່ຳນັ້ນຄືນດຽວມັນບໍ່ຂຶ້ນຫຼາຍປານນີ້ດອກພີ່ນ້ອງເນາະ. ແລະ ບາດນີ້ໄຟນະມັນບໍ່ໄດ້ຂຶ້ນຢູ່ທີ່ເຮືອນຈັດງານດອງ ມັນມາຂຶ້ນຢູ່ເຮືອນແມ່ຫວາ ຢູ່ເຮືອນນາເຮົາພີ່ນ້ອງ ມັນມາຂຶ້ນຢູ່ພີ້. ກໍເລີຍພາກັນແບບຕົກໃຈແບບຢ່າງແຮງ ຕັ້ງແຕ່ເຮົາຢູ່ມາຄ່າໄຟບໍ່ເຄີຍຂຶ້ນຮອດ 1 ລ້ານກີບຈັກເທື່ອ ອັນນີ້ມັນໄປຮອດ 1,700,000 ກີບ ມັນກະຕົກໃຈແລ້ວກະອຶ້ງເລີຍພີ່ນ້ອງ. ກະຍັງບໍ່ທັນໄດ້ຈ່າຍເພິ່ນໄດ໋ນີ້ນະ ແບບເຮົາຍັງຊິໃຫ້ຊ່າງໄຟຟ້າເພິ່ນມາເບິ່ງກົງເຕີໃຫ້ກ່ອນວ່າມັນເກີດຈາກສາເຫດຫຍັງເນາະ ເພາະວ່າເຮືອນເຮົານີ້ບໍ່ໄດ້ໃຊ້ໄຟຫຼາຍເລີຍ ມັນເກີດຈາກມີຂອງຊຳລຸດຫັ້ນບໍ່ ຕູ້ເຢັນເຮົາມັນກິນໄຟບໍ່ ມັນເກົ່າ ມັນຊຳລຸດບໍ່ຫັ້ນນະ ຫຼືວ່າມັນເກີດຈາກຫຍັງຫັ້ນນະພີ່ນ້ອງ. ເຮົາກໍໄດ້ຕິດຕໍ່ຫາຊ່າງໄຟຟ້າຢູ່ທາງແກ້ງແຮດ ແຕ່ວ່າເພິ່ນຍັງບໍ່ທັນວ່າງມາເບິ່ງກົງເຕີໃຫ້ເນາະ ໂທຫາເພິ່ນແລ້ວ. ລອງມາເບິ່ງພີ່ນ້ອງນີ້ ເບິ່ງແລ້ວໃຫ້ FC ເປັນຄົນບອກວ່າ ພີ່ນ້ອງ FC ອາດຈະເປັນຊ່າງ ມາເບິ່ງ ມາເບິ່ງໂຕອັນນີ້ ຊູມເບິ່ງໂຕເລກອັນນີ້ມັນນະພີ່ນ້ອງ. ຕອນນີ້ ຕອນທີ່ວ່າເລກໄຟຂຶ້ນມັນເປັນເລກແນວນີ້ ແລ້ວມັນມີກົດໃນນີ້ພີ່ນ້ອງນີ້ ມີກົດນີ້ ກົດນີ້ມັນຊິປ່ຽນນີ້ ອັນນີ້ມັນປ່ຽນໄປ ບໍ່ຮູ້ວ່າເປັນແນວໃດນີ້ ນີ້ນະ ບໍ່ຮູ້ວ່າໂຕໂວນໂຕໃດ ບ່າວຕ້ອມກໍເລືອກບໍ່ຖືກນີ້ ເປັນອຳແປຫຼືເປັນຫຍັງນີ້ກໍບໍ່ຮູ້ ແລະບໍ່ຮູ້ວ່າໃຫ້ກົດໃສ່ໂຕໃດ ນັ້ນ ນີ້ມັນເປັນ ມັນຫຼາຍແນວ ນີ້ໂຕບ່າວຕ້ອມມາ ມັນກົດໃສ່ໂຕນີ້ພີ່ນ້ອງນະ ມັນເປັນກິໂລວັດຕໍ່ຊົ່ວໂມງບໍ ຫຼືວ່າແນວໃດ ບ່າວຕ້ອມກໍບໍ່ຮູ້ ມັນເປັນໂຕ K ໂຕ W ໂຕ H ມັນຂຶ້ນ ມັນກໍເລີຍຂຶ້ນ ມັນຂຶ້ນເປັນກິໂລບໍ ຫຼືມັນຂຶ້ນເປັນຈັ່ງໃດບໍ່ຮູ້ ບ່າວຕ້ອມບໍ່ຮູ້ ກິໂລວັດ. ປົກກະຕິຄັນ W ເຮົາຊິວ່າວັດລະລະ ແມ່ນ ມັນເປັນເລກ KW ມີແຕ່ໃຫ້ສາວສຸກໂທເບິ່ງຜູ້ເຂົາຮູ້ໄຟນະ ໂທຫາອ້າຍຈິດກໍໄດ້ ຜູ້ເຂົາຮູ້ ໂອ້ເນາະ ໂທແລ້ວກໍໃຫ້ ໂທຫາອັນຜົວເອື້ອຍເທບເນາະ ແມ່ນ ໂທຫາຜົວເອື້ອຍເທບ ແລ້ວເປີດກ້ອງໃຫ້ລາວເບິ່ງວ່າໃຫ້ບີບໃສ່ໂຕໃດ. ກົງເຕີລຸ້ນນີ້ບາງຄົນເຂົາກໍຮູ້ ບາງຄົນເຂົາກໍບໍ່ຮູ້ ມັນກໍແພງເຕີບໄດ໋ ກົງເຕີນີ້ ລ້ານ 2 ລ້ານ 3 ລ້ານພຸ້ນໄດ໋ພີ່ນ້ອງ ຢ້ານ 3 ລ້ານກີບພຸ້ນ 3 ລ້ານ ຖ້າວ່າເຮົາຢາກປ່ຽນຫັ້ນນະ ເພາະວ່າໄດ້ຊື້ກົງເຕີ. ຖ້າວ່າມັນລວນແນວນີ້ເນາະພີ່ນ້ອງ ເຮົາກໍ ໂອ້ ຈຳເປັນຕ້ອງໄດ້ ດ້ປ່ຽນແຫຼະ ຖ້າວ່າມັນຊິແພງແບບນີ້ໄປຫຼາຍເດືອນເນາະ ເຮົາກະຈ່າຍບໍ່ຫວັ່ນບໍ່ໄຫວແຫຼະພີ່ນ້ອງ. ເພາະວ່າແຕ່ກີ້ເນາະ ແພງສຸດໆແລ້ວກະຖືວ່າບໍ່ເກີນອັນ 400-500 ບາດເດ້ ຄ່າໄຟເຮືອນເຮົາ ສຸດໆແລ້ວ ໃນຍາມຮ້ອນກະບໍ່ເກີນ 500 ບາດ. ບາດນີ້ມັນຕົກມາຢູ່ທີ່ 1,700,000 ກີບ ມັນຂຶ້ນມາ 10 ເທົ່າເລີຍ. ອັນນີ້ກະຊິຫາສາເຫດໃຫ້ມັນໄດ້ເນາະ ເພາະວ່າມັນແພງຍ້ອນຫຍັງເນາະ. ກະຊິເອົາຊ່າງໄຟທີ່ເພິ່ນຢູ່ຫ້ອງການໄຟຟ້າແຫຼະ ມາກວດເບິ່ງຕົວຈິງເລີຍ. ຄືເຮົາຕິດຕໍ່ຖ່າຍວິດີໂອໃຫ້ເອື້ອຍເທບອ້າຍຈິບເບິ່ງກະໄດ້ຢູ່ ແຕ່ວ່າມັນກະຊິບໍ່ສ່ຳມາເບິ່ງໃນນີ້ຫັ້ນນະພີ່ນ້ອງ ມັນບໍ່ເຂົ້າໃຈ ເບິ່ງໃນໂທລະສັບຫັ້ນນະ. ແລ້ວມັນມີປຸ່ມທີ່ວ່າກົດໄດ້ຫັ້ນນະພີ່ນ້ອງ. ແລ້ວບາດນີ້ໜ້າຈໍມັນກະແບບວ່າເປີດເລີຍ ບໍ່ມີອັນປິດ. ຄືຢູ່ເຮືອນເອື້ອຍໝີຍັງມີອັນປິດເດ້ ອັນຢູ່ບ້ານເອື້ອຍໝີມັນມີອັນປິດ ແຫຼະຄົນກະຊິອັນມາກົດຫຍັງບໍ່ໄດ້ ມັນມີກະແຈຢາງມັນເປີດ. ອັນນີ້ພັດໂຊເລີຍ ຢ້ານແບບມີຄົນກາຍໄປກາຍມາ ມາກົດມັນບໍ່. ທາງນີ້ມັນກະເປັນທາງຜ່ານເນາະ ຄົນຜ່ານຫຼາຍ ໄປຖະໜົນ. ເສຍດາຍແຕ່ວ່າມັນຢູ່ນອກພີ້ ເຮົາເລີຍບໍ່ເຫັນຫັ້ນນະພີ່ນ້ອງ ເບິ່ງບໍ່ໄດ້ວ່າ ຮັກສາບໍ່ໄດ້ວ່າຊັ້ນຊະ ມັນຢູ່ນອກເຮືອນ. ແມ່ນ ກະບໍ່ຮູ້ວ່າໃຜຊິມາກົດບໍ່ ຫຼືວ່າມັນລ້ວນເອງມັນ. ອັນນີ້ກະເນາະ ເຮົາສັນນິຖານໄປຊື່ໆ. ບ່າວຕ້ອມກະບໍ່ມີຄວາມຮູ້ເລື່ອງໄຟຟ້ານະພີ່ນ້ອງ. ບ່າວຕ້ອມກະບໍ່ມີຄວາມຮູ້ ບໍ່ໄດ້ຈົບສາຍໄຟຟ້າ. ແມ່ນ. ບ່າວຕ້ອມຮຽນຈົບສາຍຂົວທາງ. ມາເບິ່ງແລ້ວມັນກະແປກໆຢູ່ເນາະ. ແມ່ນ. ມັນກົດໄດ້ ກົດແລ້ວຕົວເລກມັນປ່ຽນ ປ່ຽນ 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 ປ່ຽນໄປເລື້ອຍໆຫັ້ນນະພີ່ນ້ອງ. ຢູ່ນີ້ມັນເປັນແນວນີ້ເລີຍ ກົງເຕີເຮົາເນາະ. ພີ່ນ້ອງ FC ເພິ່ນກະບອກອັນໃນຄອມເມັນຢູ່ ໃຫ້ໄປເບິ່ງອັນກົງເຕີໄຟ. ມື້ນັ້ນຄືວ່າເອື້ອຍໝີກັບໂຕກຽວກະມາເບິ່ງໄດ໋ ເພິ່ນກະວ່າກົງເຕີໄຟກະຄືເຮົາມາເບິ່ງນີ້ແຫຼະ ມັນເປັນຕົວເລກແບບນີ້ແຫຼະ ປ່ຽນແບບນີ້ແຫຼະພີ່ນ້ອງ. ຕົກໃຈ ມັນຂຶ້ນກ້າວກະໂດດ 10 ເທົ່າ. ຖ້າມັນຂຶ້ນປະມານສາມສີ່ເທົ່າ ຫ້າເທົ່າ ເຂົ້າເບິ່ງຢູທູບ. ລອງເບິ່ງໃນຢູທູບເບິ່ງດູ. ທີ່ຕົວອີມິດເຕີນະຄັບ ມັນຈະມີປຸ່ມປຸ່ມໜຶ່ງຕົງນີ້ ຮຽກວ່າປຸ່ມດິສເພລ ຊຶ່ງອີມິດເຕີລຸ້ນນີ້ນະຄັບ ຈະເປັນປຸ່ມສີຂາວຕົງນີ້. ມິເຕີເພິ່ນພັດມິເຕີລຸ້ນໃໝ່ເດນີ້ເນາະ. ແຕ່ຖ້າເປັນລຸ້ນນີ້ນະຄັບ ປຸ່ມດິສເພລມັນຈະເປັນປຸ່ມນີ້ຄັບ ແລະສຳລັບລຸ້ນອື່ນໆນະຄັບ ຕົວປຸ່ມດິສເພລນະຄັບ ຈະຢູ່ຕຳແໜ່ງທີ່ໄມ່ຕ່າງກັນເທົ່າໄຫຼ່. ສຳລັບການດູຄ່າຕ່າງໆຂອງຕົວອີມິດເຕີນະຄັບ ວິທີການດູກໍຄື ອ່ານຄ່າໄຟ ຄ່າມິເຕີ. ໄມ່ນັບຫຼັກຈຸດທົດສະນິຍົມ ແຕ່ວ່າຖ້າເປັນຫຼັກໜ່ວຍເລີ່ມ ອີກຢ່າງໜຶ່ງ ຊຶ່ງຄືວ່າມັນອາດຈະຄິດຍາກດ້ວຍສ່ວນໜຶ່ງ. ເຮົາຕ້ອງໄປອັນ ນອນເບິ່ງບ່ອນທີ່ມັນງຽບໆໄດ້ຈັກໜ້ອຍ. ອັນນີ້ລົດຜ່ານໄປຜ່ານມາມັນນອງ ຟັງກໍບໍ່ຄ່ອຍຮູ້ເລື່ອງເລີຍພີ່ນ້ອງ. ເບິ່ງຄລິບ. ສົມມຸດແລ້ວ ສົມມຸດວ່າເດືອນນີ້ໃຊ້ໄຟ 200 ໜ່ວຍ ແຕ່ຖ້າເຮົາອ່ານຜິດນີ້ ເຮົາຈະໃຊ້ໄຟໄປ 2,000 ໜ່ວຍເລີຍນະຄັບ. ນັ້ນຄືອາດຈະເປັນສາເຫດໜຶ່ງທີ່ຄ່າໄຟສູງຂຶ້ນ ແຕ່ໂດຍທົ່ວໄປແລ້ວນະຄັບ ຄ່າໜ່ວຍໄຟຜິດກະ ສະຖານທີ່ທີ່ຈະອ່ານມິເຕີຜິດເນີ້ຍ ກໍຈະມີແຄ່ຫໍພັກນະຄັບ ສ່ວນຂອງທາງການໄຟຟ້າເອງ ຖ້າຜິດກໍອາດຈະມອງເປັນເລກ 6 ເປັນເລກ 8 ອະໄລພວກນີ້ມາກກວ່າ ຈະໄມ່ໄດ້ອ່ານຜິດໃນສ່ວນຂອງຫຼັກຈຸດທົດສະນິຍົມແບບນີ້. ເຂົາອ່ານຜິດບໍ່ເນາະ? ເພາະວ່າເຈົ້າໜ້າທີ່ຂອງການໄຟຟ້າເນີ້ຍ ເຂົາກໍໜ້າຈະມີການເທຣນ ດຽວສາວສຸກຊິໄປກວດເບິ່ງອັນ ແລ້ວກໍອີກຢ່າງໜຶ່ງນະຄັບ ເປັນທີ່ສຳຄັນເລີຍນະຄັບ ສຳລັບໄຟຮົ່ວພາຍໃນບ້ານນະຄັບ ສຳລັບຄົນ ແອັບອັນຈ່າຍເງິນຫັ້ນເດ. ມິເຕີໄຟຟ້າລຸ້ນໃໝ່ທີ່ເປັນແບບດິຈິຕອນ ບອກຄ່າອະໄລເຮົາໄດ້ບ້າງ ມາຊົມຄລິບນີ້ເລີຍຄັບ. ຈ່າຍໃນແອັບ BCL One ດຽວຊິໄປເບິ່ງອີກກ່ອນ ໄປເຊັກເບິ່ງ. ເກົ່າໆນະຄັບ ຈະເປັນແບບຈານໝູນນະ ທີ່ເຮົາຄຸ້ນເຄີຍກໍຄືຈະເປັນຝາຄອບ ເປັນແກ້ວແບບນີ້ນະຄັບ ແລ້ວກໍມີຈານໝູນ ເວລາໃຊ້ງານມັນກໍຈະສັງເກດວ່າມີຈານໝູນໃນການໃຊ້ໄຟນະຄັບ ແຕ່ມັນກໍຈະບອກຄ່າຕ່າງໆໃນການໃຊ້ງານພາຍໃນບ້ານນະຄັບ ຊຶ່ງກໍຫຼາຍໆຄົນກໍອາດຈະຍັງໄມ່ຮູ້ນະຄັບ. ດຽວເຮົາມາດູນະຄັບ ມັນກໍມີໂຄດ ເຮົາຕ້ອງກົດ ສາມາດກົດເທສໄດ້ນະຄັບນະ ກົດເຊັກໄດ້ວ່າເຮົາໃຊ້ໄຟໄປກີ່ໜ່ວຍແລ້ວນະຄັບ. ແຕ່ຖ້າເປັນລຸ້ນເກົ່າໆເນີ້ຍ ມັນຈະມີຕົວເລກບອກເລີຍ ສັງເກດໄດ້ງ່າຍນະຄັບ ແຕ່ຕົງນີ້ເຮົາຕ້ອງກົດປຸ່ມເທສ ກໍ 2 ວາຍນະຄັບ ແລ້ວກໍ ປະມານນີ້ເລີຍເນາະ. IP54 ນີ້ຄືເປັນໂຄດ ໄອ້ມາດຕະຖານກັນນ້ຳນະຄັບ 54 230 5,200. ຫັ້ນເດ ໂອ້ ກົງເຕີບໍ່ຢູ່ນິ່ງ ກົງເຕີມັນຄືກັບໄປກັບມາແນວນີ້ ຕົວເລກມັນເນາະ. ກົດໃສ່ຕົວໃດ? ລອງຖາມເບິ່ງຜູ້ຮູ້ ຕ້ອງໃຫ້ຜູ້ຮູ້ໄຟຟ້າອີ່ຫຼີແຫຼະມາເບິ່ງ ຈຶ່ງຊິຮູ້ວ່າມັນເກີດຈາກຫຍັງ ເກີດຈາກມີຄົນມາກົດບໍ່ ຫຼືວ່າກົງເຕີມັນລ້ວນເນາະພີ່ນ້ອງ. ເພາະວ່າຄ່າໄຟມັນຂຶ້ນແຮງ. ຄັນເຮົາບໍ່ໄດ້ຮຽນສາຍໄຟຟ້າ ເຮົາກໍບໍ່ຮູ້ວ່າມັນເກີດຈາກຫຍັງເນາະ. ອັນນີ້ຕ້ອງໃຫ້ຜູ້ເຮັດການໄຟຟ້າແທ້ໆແຫຼະມາເບິ່ງ. ແມ່ນ. ທີ່ຈິງແລ້ວມັນບໍ່ໄດ້ຂຶ້ນຍ້ອນການເຮັດດອງສາວສຸກ ຫຼືວ່າເຮັດງານແຕ່ງສາວສຸກເດີພີ່ນ້ອງ. ສາວສຸກບໍ່ໄດ້ເຮັດຢູ່ເຮືອນແມ່ຫວາ ສາວສຸກເຮັດຢູ່ເຮືອນເອື້ອຍໝີ. ຄິດວ່າຄ່າໄຟຢູ່ເຮືອນເອື້ອຍໝີພຸ້ນຊິຂຶ້ນ ແຕ່ຄ່າໄຟເຮືອນເອື້ອຍໝີເດືອນນີ້ນະ 120,000 ກີບ ຕົກຢູ່ທີ່ 180 ບາດນີ້ແຫຼະ. ຄ່າໄຟເຮືອນເອື້ອຍໝີ 170 180 ເດືອນນີ້ຫັ້ນນະພີ່ນ້ອງ. ສາວສຸກກໍຊິຈ່າຍໃຫ້ເອື້ອຍໝີ ຄ່າໄຟຢູ່ເຮືອນເອື້ອຍໝີເນາະ. ຖ້າວ່າມັນຂຶ້ນຫຼາຍວ່າຊັ້ນ ຄິດວ່າມັນຊິຂຶ້ນ ເພາະວ່າເຮົາກະຕໍ່ໄຟ ລອງໄຟກ່ອນຊິຮອດງານແຕ່ງກະ ໂອ້ ຫຼາຍມື້ເຕີບໃດ໋. ແມ່ນ. ແຕ່ວ່າໄຟທີ່ເຮົາເອົາມາຕໍ່ນະພີ່ນ້ອງ ຊື້ມາຕໍ່ນະ ມັນເປັນໄຟທີ່ປະຢັດໄຟເດ້ ໄຟສາຍໂຕນະ ມັນມີໄຟດອກລະ 3 ໂວນເນາະ ແລ້ວກະມັນຊິກິນໄຟເທົ່າແຕ່ດອກໄຟສະປອດໄລ ສະປອດໄລມີສອງດອກ ແຕ່ເຮົາໃຊ້ແຕ່ຊ່ວງຫົວແລງ ຕອນເດິກເຮົາປິດ ຕອນມື້ເຮົາເອົາມາລອງຫັ້ນນະ ຢືມໝູ່ບ່າວຕ້ອມມາຕິດ ໝູ່ເພິ່ນວ່າມັນສະຫວ່າງ ມັນກິນໄຟຫຼາຍ. ມັນເປັນກົງເຕີກໍມີ ບໍ່ທັນໂທດພຸ້ນໂທດພີ້ ມັນບໍ່ຮູ້ເນາະ ພີ່ນ້ອງເນາະ. ດຽວເບິ່ງ ຈັກຊິເກີດຍ້ອນຫຍັງ ເພິ່ນມາກວດ ແລ້ວກໍລໍເບິ່ງເງິນ ລໍເບິ່ງເດືອນນີ້ ຄັນວ່າເດືອນນີ້ມັນຫຼຸດລົງກໍຖືວ່າຜິດ ແມ່ນ ຄັນວ່າເດືອນນີ້ຍັງຂຶ້ນຢູ່ ກໍຖືວ່າເຮົາບໍ່ຈ່າຍແຫຼະ ມີແຕ່ຫາປ່ຽນກົງເຕີໃໝ່ໃຫ້ເຂົາເຂົ້າມາເບິ່ງແຫຼະ. ດຽວເຮົາຮູ້ສາເຫດ ດຽວເຮົາຊິມາແຈ້ງພີ່ນ້ອງ FC ອີກ. ເຮົາກໍສົງໄສຄືກັນ ພີ່ນ້ອງ FC ກໍແນະນຳແນວທາງໃຫ້ຄືກັນວ່າ ໃຫ້ໄປເບິ່ງມິເຕີ ຫຼືວ່າຫາຊ່າງໄຟມາກວດເນາະ ແມ່ນ ວ່າມັນເກີດຈາກຫຍັງຫັ້ນນະ ມັນຜິດພາດຈາກຫຍັງ ຄ່າໄຟມັນຂຶ້ນເກີນແຮງ ແບບເກີນກຳລັງເຮົາ. ຖ້າວ່າມັນຂຶ້ນແບບນີ້ທຸກເດືອນນີ້ ໂອ້ຍ ຕາຍເລີຍພີ່ນ້ອງເອີຍ ບໍ່ໄຫວ ເງິນເດືອນກໍຊິບໍ່ພໍຮອດຈ່າຍຄ່າໄຟພຸ້ນແຫຼະ ຖ້າມັນຂຶ້ນແບບນີ້ຫັ້ນນະ. ມັນຂຶ້ນໜັກໂພດ ເກືອບ 2,500 ຈາກທີ່ເຄີຍຈ່າຍແຕ່ເດືອນລະ 300 ບໍ່ 400 ບໍ່ເນາະ ມັນຂຶ້ນ ບາງເທື່ອຖືກເດືອນມັນລົງກະ 180 150 ຫຼືວ່າ 200 ຊ່ວງທີ່ເຮົາບໍ່ຄ່ອຍໃຊ້ໄຟຄືຍາມນີ້ຫັ້ນນະພີ່ນ້ອງ. ຍາມນີ້ຍາມໜາວນີ້ເຮົາຮອດບໍ່ໄດ້ເປີດພັດລົມເລີຍນະ. ເຄື່ອງໄຟຟ້າຊຳລຸດບໍ່ ຫຼືວ່າເປັນນຳກົງເຕີມັນລ້ວນບໍ່ ຫຼືແນວໃດເນາະ. ຄືເຈົ້າໄດ້ໂທຫາຊ່າງໄຟຟ້າແລ້ວເນາະ. ຊ່າງໄຟຟ້າພັດ ທ່ານແກ້ງແຮດນີ້ຍັງບໍ່ວ່າງພີ່ນ້ອງ ຕິດຕໍ່ໄປ ເພິ່ນມີແຕ່ບອກວ່າໃຫ້ຖ່າຍຮູບກົງເຕີໄປເນາະ ຫຼືວ່າມິເຕີຫັ້ນແຫຼະພີ່ນ້ອງ ແລ້ວກະ ຕິດຕໍ່ໄປຜູ້ ຖ່າຍ ສາໄຟເຂດນີ້ແຫຼະ ຜູ້ຮັກສາໄຟເຂດນີ້ຢູ່ບ້ານແກ້ງແຮດຫັ້ນແຫຼະພີ່ນ້ອງ ແຕ່ວ່າເພິ່ນບໍ່ວ່າງມາ ຍັງບໍ່ທັນໄດ້ວ່າງມາຫັ້ນແຫຼະ. ເພິ່ນກໍຍັງບໍ່ທັນໃຫ້ຄຳຕອບເນາະ. ຕ້ອງມາເບິ່ງຕົວຈິງກ່ອນ. ເພິ່ນໄປເຮັດວຽກຢູ່ບ້ານໝາກນາວ ແລ້ວເພິ່ນກັບເມືອ ກັບມາຢູ່ນີ້ ເມຍເພິ່ນຢູ່ໜອງສະພັງ. ແລະບັດນີ້ຄັນທາງເພິ່ນນີ້ຍັງບໍ່ທັນວ່າງມາເນາະ ເຮົາກະຊິຕິດຕໍ່ຫາອ້າຍທາງເຊໂນ ເພາະວ່າເພິ່ນອອກມາໄດ້ຢູ່ ຄືເພິ່ນມາຕໍ່ໄຟເອື້ອຍໝີ ເພິ່ນກໍມາ 2-3 ວັນພຸ້ນເນາະ. ຖ້າວ່າມັນຊິດົນອີ່ຫຼີຫັ້ນນະພີ່ນ້ອງ ຖ້າວ່າທາງແກ້ງແຮດຍັງບໍ່ວ່າງມາ ກໍຊິເອົາເມືອງອຸທຸມພອນມາເບິ່ງ. ມັນເປັນຫຍັງກໍຢາກຮູ້ ຢາກຮູ້ວ່າມັນເປັນຫຍັງ ມັນເກີດຫຍັງຂຶ້ນ ມັນແພງເກີນໄປ ແບບນີ້ກໍຈ່າຍບໍ່ຫວັ່ນບໍ່ໄຫວແລ້ວເນາະ. ໃຜລະຊິຢາກຈ່າຍບາດນີ້ ແພງບໍ່ຫວັ່ນບໍ່ໄຫວ. ແພງເກີນໄປ ເກີນກຳລັງຫຼາຍ ກະຊິພັງເບິ່ງອີກເດືອນໜ້ານີ້ວ່າຊິເປັນແນວໃດເນາະ. ສ່ຳ 5-6 ເດືອນບໍ່ໄດ້ຈ່າຍພຸ້ນແລ້ວ. ຄ່າໄຟໂຕນີ້ສ່ຳຈ່າຍໄດ້ທັງປີເລີຍ ໃນເດືອນດຽວ ໂຕແພງຂຶ້ນ 1,700,000 ນີ້ເນາະແມ່ເນາະ. ເກືອບ 1,700,000 ອີກ 11,000 ກີບ ເກືອບ 1,700,000 ກີບ ເກືອບ 2,500 ບາດຫັ້ນລະ. ດຽວເຮົາເບິ່ງຕົວເລກໄຟທີ່ເຂົາເຈົ້າຈົດເນາະ. ສາວສຸກກໍເບິ່ງບໍ່ເປັນປານໃດເດ້. ມັນຊິມີລາຍລະອຽດວ່າພະລັງງານໃຊ້ໄຟໃນເດືອນເນາະ ແລ້ວກໍມີລາຄາ ແລ້ວກໍມີເງິນຄ່າໃຊ້ໄຟລົງມາ. ອັນນີ້ຄ່າໄຟຢູ່ນີ້ ຄ່າໄຟອັນທີ່ວ່າຢູ່ບ່ອນຈັດດອງ ຢູ່ເຮືອນມີແຫຼະ ໂຕນີ້ 120,000 ກີບເນາະ ບໍ່ເກີນ 200 ບາດ. ຂະໜາດຈັດດອງເດ້ເນາະ ອັນນີ້ຊິຈັດອີ່ຫຍັງ? ທີແລກແມ່ວ່າຍັງຢ້ານຕອນສາວສຸກຈັດດອງ ຢ້ານວ່າຄ່າໄຟເອື້ອຍໝີຊິຂຶ້ນ ເຫັນໄຟດອກໄຟຫຼາຍເນາະ. ແມ່ຢ້ານວ່າເດືອນນີ້ມັນບໍ່ແມ່ນໃຊ້ໄຟ ໃຊ້ເດືອນນີ້ມາເສຍເດືອນໜ້າ ຖ້າລໍເບິ່ງເດືອນໜ້າ ແມ່ນບໍ່? ມັນຊ່ຳນີ້ ດຽວໆໆ ມັນຊ່ຳນີ້ກໍດີ ເດືອນຍັງ ປະຈຳເດືອນ 1 ນີ້ແຫຼະແມ່. ເພາະວ່າບ້ານເຮົານີ້ກໍເກັບຄ່າໄຟນະ ອັນທີ 20 ປາຍຂອງເດືອນ 1 ກໍແມ່ນເກັບແລ້ວເນາະ ທີ 20 ປາຍໆ ເລີ່ມທີ 20 ຂຶ້ນມາເນາະ ເພິ່ນກໍຊິເລີ່ມອອກເກັບຄ່າໄຟແລ້ວ ເດືອນ 1 ປະຈຳເດືອນ 1. ບໍ່ແມ່ນໄດ້ເຮືອນດອງມາບອກນະ. ບໍ່ແມ່ນ ເຮືອນດອງ ບໍ່ແມ່ນ ບໍ່ແມ່ນເຮືອນອັນທີ່ສາວສຸກແຕ່ງດອງເນາະ ມັນຜິດຫຼັງ. ເພິ່ນຄິດວ່າອັນເຮືອນແຕ່ງດອງໄຟກໍເລີຍຂຶ້ນເປັນປົກກະຕິ ແຕ່ບໍ່ແມ່ນ. ທີແລກເຮົາກໍຄິດວ່າຄ່າໄຟເຮືອນໄດ້ມີຫັ້ນຊິຂຶ້ນປະມານອັນ 300,000 400,000 ບໍ່ຫັ້ນນະ ກະວ່າ 200,000 ແລ້ວມັນກໍ ເຮົາວ່າຊິຂຶ້ນປະມານນັ້ນ ແລ້ວບັດນີ້ ພັດຄືນດຽວໜຶ່ງ 120,000 ຄືນດຽວທີ່ວ່າໃຊ້ໄຟອັນເຕັມທີ່ນະ ສ່ວນອັນຄືນກ່ອນຊິຮອດດອງກໍມີແຕ່ລອງໄຟຕອນຫົວແລງຊື່ໆ. ໝໍ້ແບ່ງນີ້ມັນກໍຢູ່ນອກອີກ ອັນນັ້ນຄັນໝໍ້ແບ່ງຢູ່ໃນຮົ້ວ. ແມ່ນ ອັນ ສະບາຍ ຈັກມັນເປັນແນວໃດ ໝໍ້ແບ່ງຢູ່ອັນບ້ານເອື້ອຍໝີ ພັດວ່າຢູ່ໃນຮົ້ວໄດ໋ພີ່ນ້ອງເອີຍ ຢູ່ກັບໂຕຈຸໜ້າເຮືອນໂລດ ຢວນຄັນໄດລົງມາເຫັນໂລດເນາະ ແຄມທາງຕ່ຳ ໆ. ອັນນີ້ພັດມັນຢູ່ນອກ ຫ່າງອອກໄປສາຍຕາເຮົາບໍ່ເຫັນ ບໍ່ຮູ້ວ່າຊິມີຄົນມາກົດບໍ່ ຫຼືວ່າແນວໃດເນາະແມ່ເນາະ. ບໍ່ ຫຼືວ່າມັນລະບົບມັນ ເຂົາກໍກົດເປັນໄດ໋ ກົດເປັນໃຫ້ໄຟຂຶ້ນໄຟອອກ ທັງກໍເປັນລະຜູ້ເປັນ. ຈັ່ງວ່າ ກໍເບິ່ງໄປນີ້ແລ້ວ ເບິ່ງ ໃຫ້ຊ່າງໄຟຟ້າມາປະເມີນກ່ອນວ່າເປັນຈັ່ງໃດ. ສຳລັບພີ່ນ້ອງ FC ທີ່ວ່າເພິ່ນເຫັນມິເຕີແລ້ວເນາະ ເພິ່ນນະພໍຊິຮູ້ວ່າມັນເກີດຈາກຫຍັງ ເມັ້ນບອກສາວສຸກແດ່ເດີພີ່ນ້ອງ. ໝໍ້ນີ້ກໍສາລີຫັ້ນນະມາໃສ່ ເອົາໝໍ້ຄືເກົ່າຈະເປັນຫຍັງ? ຕອນນັ້ນເຮົາໃສ່ເທົ່າໃດໝໍ້? ເຮົາເສຍເອງບໍ່ ຫຼືວ່າເຂົາເຈົ້າໃສ່ໃຫ້? ເຂົາປ່ຽນເອົາໜ່ວຍນັ້ນ ເມື່ອມັນຕົກໜ່ວຍນັ້ນ ມື້ນັ້ນມັນສະບາຍ ໄຟຈອງບໍ່ໄດ້ ມັນໄຫຼລຸບໆໆຢູ່ໃນພຸ້ນ. ໂອ້ ແມ່ນ ມັນເປັນອັນກົດບໍ່ໄດ້ໂຕນັ້ນຫາ ອັນນີ້ແມ່ນເນາະ. ອັນນີ້ມັນເປັນປຸ່ມກົດ ມັນຂຶ້ນມາວ່າອັນ ຫາກໍປ່ຽນຕອນ 2023 ນີ້ເດ້ ໂຕນີ້. ມັນມີປຸ່ມກົດແປັບໆຫັ້ນນະແມ່ ໃຫ້ເຂົາປ່ຽນໃສ່ຄືແຕ່ເກົ່າໃຫ້. ໃຫ້ສາລີມາຢາກລົມມັນຢູ່. ເອົາໃຫ້ຊ່າງໄຟມາເບິ່ງກ່ອນ ແລ້ວຈັ່ງວ່າກັນວ່າເປັນແນວໃດ. ຖ້າເຮົາໄດ້ຄຳຕອບແນວໃດ ຈັ່ງຊິເລົ່າສູ່ພີ່ນ້ອງ FC ຟັງອີກເດີ. ຈັກໂມງແລ້ວດຽວນີ້ ສາລີເລີກການແລ້ວບໍ່? ປິດແລ້ວໂທ. ດຽວຊິໂທຫາຊ່າງໄຟອີກແລ້ວນີ້ພີ່ນ້ອງ ຊິໂທໃຫ້ແມ່ເພິ່ນລອງຖາມເບິ່ງວ່າມື້ໃດເພິ່ນຊິວ່າງມາເບິ່ງໃຫ້ເນາະ. ສຳລັບຄລິບນີ້ຝາກເປັນກຳລັງໃຈ ກົດໄລກົດແຊ ແລະ ບໍ່ຂ້າມໂຄສະນາເດີພໍ່ແມ່ພີ່ນ້ອງ. ສະບາຍດີ ບາຍ. ສະບາຍດີ.